ሰላመትና ትብጽሓኩም እትሬ ሞክርብ እንደገኩም በርናምጅና ታብዑ ለህሌኩም ሓይሰ መተቕብለት ቴሌቪዝዮን ኤርትርያ ዳትሌኮ ኣኽባር ቀድም ግልኩም ወእሰልፍ የላዕባ የርእሱ። ስያሰት እዳረት ማይ ኤርትርያ ለኸስስ ተውድሕ ተህየበ። ዓመልየት ሰላም ኤርትርያ ወኢትዮጵያ ታእይድ ትረክብ። እት ሙዴርየት ሎጎ ዓንሰባ ፈዲኢት ንዋይ ገብአ። ሩስያ ብሪጣንያ ዳትዓግብ። ኢራን ሐተ ጥያረት ሐርብ ጠወረት። ሱርያ እቅትሳዳ እግል ተሐሶሰ ትከድም። አርእስ ለአኽባር ታብዕ ጸናሕኩም፣ ዘየ ዲብ ተፋሲሉ። ስያሰት እዳረት ማይ ኤርትርያ ናይ ሕበር ርዝቅ ላቱ ርዝቅ ማይ ዐመሮት ወሕፍዘት ንስቅት እዳረት ወመትነፍዖት ለለአክድ ክምሰልቱ፣ እት ውዛረት አርድ ማይ ወድዋር ሙዲር ዓም ፈርዕ ርዝቅ ማይ አሰይድ መብራህቱ እያሱ ሸርሐ። ሰይድ መብራህቱ ምስል ኤሪና እታ ለወደያ መቃበለት፣ ዶር ማይ እት መጅተማዕ አሳሲ ክምቱ፣ ኤርትርያ እት ባካት ሳሕል ሰሐራ ሰበት ትትረከብ ሄኔ፣ ሕኩመት ኤርትርያ እግል ዐማር ሕፍዘት ወመትነፍዖት ማይ ክምሰል ተህተም አከደ። እብለ አሳስ ቅያስ ወነውዕየት ርዝቅ ማይ ባሐሶት፣ እት ዕልም ለአተንከበ ዐማር፣ መትነፍዖት ወእዳረት ማይ ዓበዮት፣ ማይ ምን አብደዮት ወከስሖት ዳፍዖት፣ አተላላዩ ወመሳዋቱ እት መትነፍዐት አከዶት እብ እህትማም ክምሰል ልትከደም እቶም ህይ አሸረ። እት ሐልፋ ሰኖታት ሕርየት እት ዐድና ሐድ 300 ዲጋታት ክምሰል ትበና፣ ምና እግል ድጌ፣ ስናዐት ወብዕድ ለለአትሐዜ ምን ለዐል ምድር ለሀለ ማይ 20 ምን ምእት ሌጣ ሰበት ልትከዘን፣ አስክላ 90 ምን ምእት ምን ጠለባትና ምን ከርስ ምድር ንትነፋዕ ክምሰል ጸናሕና አከደ። ዔማት ማይ ምን ከርስ ምድር ደማን ሰበት አለቡ፣ ከዛናት ብንየት ምህምቱ ለቤላ አሰይድ መብራህቱ፣ ብንየት ከዛናት ወሰርገል ወራታት ዳፍዖት ሰቦት ለሔሰ ሕርያን ክምሰልቱመ አሸረ። ከደማት ለልሰተ ማይ እግል አከዶት እባ ለገአ ጅህድ ሐቆ ሕርየት 1517 መሻርዕ ክምሰል ገብአ፣ እብለ ህዬ ለልሰተ ማይ እት መዳይን 72 ምን ምእት፣ እት ብሩር ህዬ 85 ምን ምእት ክምሰል በጽሐ አመርዳ። እት ደንጎበ ህዬ አተላላይ ለትበና መሻርዕ ማይ ደማኑ እት መዓያ ሰበት ለአተንክብ ሸዐብ ተረቱ እግል ልውዴ ተሐሰበ። እት ጅዳ ወርያድ ስዑድያ፣ ደውሓ ቀጠር፣ ክምሰልሁመ እት ኩዌት ለነብሩ ኤርትርይን ወአቶብይን እብ ሕብር እታ ወደወ በራምጃት ተእይዶም እግል ዐመልየት ሰላም ኤርትርያ ወኢትዮጵያ አከደው። እብ አሳስ ለምን አካን አካና ለመጸተነ ሐብሬ፣ እት ጅዳ ዲበ ለገብአ ብዝሓም መዋጥኒን ክለ ለድወል ለሻረከው እቱ በርናምጅ፣ ቁንስል ኤርትርያ አሰይድ ዐብዱርሕማን ዑስማን ወወኪል ቁንስል አቶብያ አሰይድ ሱልጣን እብራሂም እተ አስመዐው ከሊማት፣ ለእትፋቅ ሰላም ቀር አፍሪቃ አስክ ዐማር ክምሰል ዋሌ ወዐቦት ዳይም እግል ለአክድ እህምየት ዐባይ ክምሰል ትትሀየቡ አፍሀመው። ጃልያት ኤረትርይን ወአቶብይን ስካን ርያድማ እት ዮም 17 ኦጎስት እት አስመረ 9 ኦጎስት ለትበጽሐት ናይ ሕበር አዋጅ ሰላም ወምስንዮት አየደው። ሰፊር ኤርትርያ እት ስዑድያ አሰይድ መሐመድ ዑመር ማሕሙድ እተ አስመዐ ከሊመት፣ ሜርሐት ኤርትርያ ወአቶብያ ለነሰኦ ምስዳር ሰላም ሰእየት መዋጥኒን ክለ ለድወል ወስካን ቀር አፍሪቃ ክምሰል ወቀለት፣ መዋጥኒን ክለ ለድወል እት ካርጅ ወድዎ ለህለው ተእይድ ህዬ እሻረቱ ክምሰልቱ አፍሀመ። ኤርትርይን ስካን አደውሐ ቀጠርማ እት ዮም 17 ኦጎስት እታ ወደው ሕድ ለሸብህ በርናምጅ፣ ሰፊር ኤርትርያ አሰይድ ዐሊ እብራሂም ወሰፊር ኢትዮጵያ አሰይድ መታሰቢያ ታደሰ እተ አስመዐው ከሊመት፣ ጃልያት ክለ ለድወል ለነዘመዎ በርናምጅ ተእይድ አተላላይ ናይለ እት መዳይን ወብሩር ክለ ለድወል ለትርኤት ፈርሐት ክምሰልቱ እንደ ሸርሐው፣ እግሊት ለገባይል ለልትዓወን እተ መርሐለት በጽሐት ክምሰል ህሌትመ ሐበረው። እት ኩዌት ለነብሮ መዋጥኒን ክለ ለድወል እተ ለነዘመዎ ሱፈራእ ሶማል፣ ሱዳን፣ ግብለት ሱዳን፣ ኬንያ ወአልጀዛይር እተ ለትረከበው እተ መናሰበት፣ መስኡል ተንፊዝ ቀድያት ሰፋረት ኤርትርያ አሰይድ ስምኦን ተክለሰንበት ወመስኡል ተንፊዝ ቀድያት ሰፋረት አቶብያ አሰይድ ዐሊ ጀርሶ እተ አስመዐው ከሊማት፣ ጃልያት ኤርትርያ ወአቶብያ አድሕድ ለወደዋ ውሕደት እግል ዐመልየት ሰላም ገጽ ቀደም ክምሰል ትሰንድ ሸርሐው። እት ምዴርየት ሎጎ ዐንሰበ እብ መዓወነት ፈርዕ ርዝቅ ሐይዋናት አቅሊም ጋሽ ባርካ ወሽርከቱ ፊራሮ ፍድኢት ንዋይ ገብአ። ለፍድኢት እግል ዐጣል ወአባግዕ ወእግል ክላብ ድድ ሕማም መየምየም ሸምል። መስኡል ፈርዕ ርዝቅ ሐይዋናት እታ ሙዴርየት አሰይድ ስምኦን አማኑኤል እግል ኤሪና እተ ሀበየ ሐብሬ፣ እት አህምየት ፍድኢት ትትረአ ለህሌት ፈዛዐት ሸዐብ እብ ዓመት እት ንዋይ ህይ እብ ፍንቲት እት ዐውቴ ናይለ ፊራሮ ፍድኢት ተረት ዐባይ ክምሰል ወደ እንደ አሸራ፣ ክም ፍገሪቱ ምስል ናይ ደዓም ዲብ ልትረአ ብዝሐ ፍድኢት ለነስአት ሐ እብ ዝያድ 11 ምን ምእት፣ ዕልብ ፍድኢት ለነስአ ዐጣል ወአባግዕ ሄኒ እብ 10 ምን ምእት ዐቦት ክምሰል ሰጀለ ሸርሐ። ሕኩመት እግል ፍድኢት እበ ለትወድዮ ካድም እት መናበረትና ተቅይር ክምሰል መጽአ፣ መንፈዐቱ ሄኒ ምን ሰነት እት ሰነት እታ ትነቅስ ለህሌት ሞት ንዋይ ልትረአ ሀላ እት ልብል መስኡል እዳረት ዳሕየት አሰይድ ዘርእጋብር ተስፋይ ለአሽር። ለገብእ ፊራሮ ፍድኢት እት ዓፍየት ንዋዮም ወለለሀይቦ ፈርያት ክምሰል ልትረአ ለሸርሖ ስካን እብ ጀህቶም፣ እት ዐውቴ ናይለ እት ክል ዶል ለልትነዘም ፊራሮ እብ ፈዛዐት ክምሰል ሻርኮ አከደው። ሐተ ምን 16 ሙዴርያት አቅሊም ጋሽ ባርካ ላታ ሙዴርየት ሎጎ ዐንሰባ ምን አስመረ እንክር ምውዳቅ ጸሓይ 34 ኪሎ ሜትር እንዴ ሬመት ትትረከብ። ሐረስቶት አውጋሮ ሙዴርየት ለዓላይ ጋሽ እት ወቅት ሰበት ሐርሰው ወዝላም ሰኔት ረክቦ ሰበት ሀለው ግርሆም ሰኒ ክምሰል ሀላ አትአመረው። እት ባካቶም ዝላም እክርት ምንመ ዐለት እት ወቅቱ ሰበት ሐርሰው ወካፊ ማይ ሰበት ረክበው ሰእየት ዐባይ ዋድያም ክምሰል ሀለውመ አከደው። መስኡል ዐማር ብቅል እታ ሙዴርየት ሻብ ተክሉ መንግስት እተ ሀበየ ሐብሬ ዝያድ 26,000 ሄክታር እብ ዘበናይ ወለመድ አግቡይ ክምሰል ተሐረሰ፣ ለበዝሐ ምኑ ማሼላ፣ ብልቱግ ወስምስም ክምሰል ዘርአ እንደ ሐበረ፣ እብ ሑድ ለተሐረሰ ዳጉስ ወጣፍመ እት ሓለት ሰኔት ክምሰል ሀለ ወደሐ። ዘልም ለህሌት ዝላም ጀህድ ሐረስቶት እንደ ተሓበረ እተ፣ እብ ፍንቱይ እት ግብለት ወምግባይ ክፋል ለሙዴርየት ለልትረከብ ዘርእ ሰኒ ክም ሀላ፣ ለብዕድ አካናትመ እት ሓለት ሰኔት ክምሰል ልትረከብ አፍሀመ። ሓይሳም መተቅብለትና አኽባር ዲብ እላ ታምም ሀላ፣ ምስላ ታርፍ ለሀላ በራምጃትና ነሐልቀኩም።